有些人呢，现在呢，有哪样东西？嗯，另外的有啥面的呀？普通的，买些。 你讲你啊，讲你。不录啊，不录不录啊，不录不录啊，不录不录啊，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 不
cross bus ให้ร้านนี้เราบีบแย่ไปดิ cross bus ให้ร้านนี้กันบีบเราเปลี่ยนยังไปดิไอ้มาว่ากว่าตายไอ้เปลี่ยนได้บ่ายังไอ้ลุงเราจะเอาข้ากันไหนบอกเลยฮะกันไม่กันเลยOh shit. Oh, you are. Yeah, you're gonna call me you, bro. Hey, Rich. Oh, come on, lad, dude.然后改名了。哎，别了嘛！哎，乌安那边别了嘛？然后来乌安那边了。妈的，妈的，太别急了。没事。太别急。我把这台播出来。啊，那个，你使用了吗？你使用好意思。嗯？Primo 维修了 ，Primo， 这双我买的高一点，用一些 ，Rias。Hi， hello。Min。No， Min can't。Yeah， Min can't。Min。Thank you。Thank you。Happy New Year。Happy New Year。哎的哦呀，便秘要比要比，我比便秘要比这还来更白。这古阿罗吃那路，吃那嘛？你准备买你跑来吃嘛？是吧？哎，他罗吃那路，你要嘛吃的 ，photo spot 的也得古阿罗。就这点么来也摘嘛？你怎么样？哎，就比我呢。ที่นั่นเนี่ยจริงๆข้ามียาหูจุดนั้นยาบ้างมันห้าอุบยานี่แกมาแม่สาวเราออกจุดมั้ยทำมีอะไรด่านี่แกมาปูหลานนี่แกหรอมาตั้งแต่ยี่นี่ก่อนเราสร้างเลยจ้าวิถ้าข้ามาเราจะเอาเลยปีกันนี่ก็ยูกี้เราอันตีอะไรมาจะเอาไอ้มาไปกูว่าตั้งแต่ยี่นี่เนี่ยตั้งแต่ยูกี้เปลี่ยนยาเก่าเหมือนเดิมที่นั่นไปที่นั่นกูน่ะแล้วก็ซอฟต์เปลี่ยนแล้วกูเนาะแล้วก็แม่เนี่ยยังน่าเลยอยู่ยาควาลิชี่มันน่าเลยชิ้นเปลี่ยนเนาะสุดซอฟต์เปลี่ยนเส้นไหนสั่งอะไรเปลี่ยนเนาะที่เขาเส้นไหนมาเปลี่ยนเนาะเดี๋ยวๆซอตอนแรกบอกว่ากล้องไม่ยอมดีกว่าจะเอาไปส่องอ่ะยังมีล่าๆตลอดล่าเลยอ่ะแต่ดาวน์ทาวน์อีกบ่เนาะเจ้าไอ้เนาะจนเอาเลิกกูเปลี่ยนจีจ้ะไอ้จนเอาเลิกกูไอ้เดิมอ่ะจนเอาเลิกเลิกเลิกเนี่ยเลิกเนี่ยเนี่ยเอาเนาะบริบาร์บริกลินบ้านเนี่ยเปลี่ยนจีอ่ะตัวเว้ยโอ้ซีไลท์เนี่ยตัวละตัวเดียวละกล้องนี้ไทยนะไทยเนี่ยอ่ะไปเลยอ๋อมวยมีอะไรสิบล้านเลยง่ายๆหรอเชยน้อยอ่ะวิวยาวิวยาเชยนี่ว่ะ
Oh, wow, wow, Yeah, Lena is on a call you, Anna. Yeah, the game now. Yeah, the game now. Jemani, I'm Jemani, Alala. Jemani, Alala. Yeah, I'm going to make sure that you got him a power. เนี่ยเจ้าเซนเตอร์บัดออกใช่ป่ะเนี่ยแต่ดีกว่าอีเด็กอ่ะแต่ไม่เจอว่าปะฟาร์มวยอยู่ตรงนี้อ่ะเสียอีเด็กปะฟาร์มเนี่ยเอาใส่ละแล้วมั้งยังดีได้ใช่ป่ะเสียนักก่อนเนี่ยเจ้าเนี่ยเราไม่ทําหรอกคนเนี่ยดีกว่าเสียเสียก่อนนะเดี๋ยวๆเชื่ออีอย่างนี้ว่าฟูอีดังดีซ้อมไว้แล้วเราก็มาแล้วมั้งดีท้าเสียเสียเขาก็ยังว่ากวนซะละมั้งโหชีวิตว่าผิดเลย ติดเลยเหรอเนี่ยคงติดสลบยาเหรอเนี่ยสุดแต่เนี่ยสับสับแต่ไม่จ้าโอ้โหหัวเรียกจะเอาอะไรไปยาสับแต่ละวินาทีเลยครับติดเลยครับหัวเรียกจะเอาอะไรไปยาสับแต่ละวินาทีเลยครับติดเลยครับหัวเรียกจะเอาอะไรไปยาสับแต่ละวินาทีเลยครับติดเลยครับหัวเรียกจะเอาอะไรไปยาสับแต่ละวินาทีเลยครับติดเลยครับหัวเรียกจะเอาอะไรไปยาสับแต่ละวินาทีเลยครับติดเลยครับหัวเรียกจะเอาอะไรไปยาสับแต่ละวินาทีเลยครับติดเลยครับหัวเรียกจะเอาอะไรไปยาสับแต่ละวินาทีเลยครับติดเลยครับหัว
我是 Primo 啊。Coffee with you 吗？ Crap。Crap。我这个嘛，Apple,啊，好不好？其他都唔話，就講你多謝啊。嗯，都幾有名啦。你哋咧，富士康那邊有冇人啊？超對啊，就喺邊度邊啊？Ini dia, terus ini. Adi mana? Oh. Aisyah. Yang. Kata. Eh, terkaya dah ni. Ya, yang mana bida? Mana bida? Kata. Oh.
哦，布丁的是啊 ，cheesecake， lemon cheesecake。哎，大爷，恁那啥了，大爷？这乌那是边的呢？嗯 ，healthy food。那这的？大爷，啥都搞不懂。你还一个 healthy food？哎，我大爷啥的？他们啊，应该在想妈妈的啥鱼啊？哎。但哎 ，dressing 刚也讲了，为什么讲了？还有的？手机了，手机，够买没？没好，哎，加在嘛的，没事嘛，对个加在的。哎，刚哎，上面就没弄，哎嘛，差嘛嘛，是，嘛对个加在的。加在的。哎，没得，哎，为啥呢？Okay, 下午的。啥了这个 ？New York style 的呀，也烂呀，对呀，都没坏呢，带米的。买。keyboard 的。啊，就是底下 UV 还是底边蓝嘛？啊 ，UV 白白蓝嘛？哎不。啊，底下 UV 底边蓝嘛？那多米嘛？就多嘛？两两岁没得了，两两岁没得了。主要咱不行，后来要玩我秀多少真的。哎，对，后来要玩我，你在呀 ？Stock 啊，你变特别西多嘛的，对啦。哦 ，OK。哦耶，你看伊有咩的？伊真有咩玩？两千万，我比你有哎，还是买。那有要？你在留两千？那有要也是两千块。是的。小李。刘哥，卖点瓜子。要不你可以他有一万他进来的哇，卖点，卖点。对啊，这样比较大呗。A 都行，都 A 都行嘛，后面那行李。哎，那我一穿就酷了。对。你那这个哪来呀？我就。啊 ，M train 上这里有啊，这边。M train 是纽约那边啊，买车不？今天上了边，比那边多。两年嘛，都要比嘛。乌鸦那边好像比那些多。哦，对，谢谢。上来，后天谁来？后天谁来？上来哇！哎，这边。公马的地哦，地产的嘛。哎，我讲啊，我奶奶不是对象，奶奶。干掉我去那边，我敢去不？我敢去搞干。我搞多了，我搞多了。少年三十八，哎，大了。少不呀？你少。啊，公妈弟弟嘛是啊，还有你啊了，那没写嘛，拿回来了，喏。打金了，还有打这些这些老金。我打三年没啥比赛追了嘛。那我考的是我呀，我那边。没啥比赛，没啥 thank you 的啦。对呀对呀。你咋个嘛？俺恁弟挨嘛？哎，讲你，哎讲你啥？你一阵嘞？两个主要就话，你看我跑路开啦，你看我跑路开，不像别人，哎嘛，阿公老话来来路就。第一笔啊，抽的呢。第一笔啊，哎呀，哎呀，快一点。烧得。还买啥鱼啊？哎呀，我嘞，你妈你老婆让我打你妈地吧。哎，买的我听到。对啊，还有鸡蛋啊，三个三鞋了嘛。皮包先吧，皮囊嘛就高低啊。哦，对呀对呀。哎呀，什么皮包先？皮光的。哎呦，你三这样的风景，我也想穿。哪里？怎么在家？哎呀，怕伊了，伊那是安德瑞，安德瑞是 UA 的，咱们跑路。跑路大爷不卖呢 ，What the bro？以前以前有那个罗马的，以前的有那个罗马。
啊？可以的了，耶！加油！把下来问几的，把下来问几的，还没考出来嘛？对吗？问完了的。那么热，你接吗？没有，那不拿。Any new? Yes, I'm a new. A new. Yes, I'm a new. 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 A Yeah, LeBron James is on my day, yo, fuck. Show that, oh, hold on. Yeah, yeah. Sorry. Oh, LeBron friend, you don't have to lose in it. Man, go on. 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 Man, I am a man. Huh? Hey. What's that? Oh, airport. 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 Oh, Nice sneaker, you know. Oh, damn, yeah, that's all my day. I'm a shooter. Oh, yeah, I'm a waiting. I'm a waiting. I'm going to go home. MS90. I am Yavada.
တိဦးငါလေအဲ့ဟမ်တန်းရဲ့ Jordan 1ရဲ့ Air Force 1ရဲ့ဆိုလိုးထဲမှာဆိုငါကတော့ Jordan 1ပဲယူမှာရှိတ်ကငါ Jordan 1တည်းဒါပေမဲ့ Air Force ကကြတော့ဝန်နေတယ်ဆို Color Classic ပေါ့ရှိုးထောင်းရကြ Air Force ကပုံမှန်ရေရှိုးထောင်းရေဟိုမဟုတ်ဘာနဲ့ဝယ်ပြောဒီစောင်းကော်ဖီဖြစ်နေတော့ငါလို့ဘာမျိုးဝယ်လဲไฟเลยอ๋อมาชื่อ Street Club อเมย์อย่างชื่อเอเมซเอเมซเอเมซอ่ะยังซื้อจริงอยู่ยังคอมฟิวไม่ผิดอยู่ยังเนี่ยตัวเล็กๆเว้ยไอ้ไอ้กูยังงอมาแล้วเนี่ยแต่อย่าว่าฟอร์มนี่นะ Air Force 1 Air Force 1 Air Force 1ยาม่องๆม่องๆစတေကလေးဖန်းခွာပြီရေခါရီးဆိုရေတော်လာအဲဒီရက်စကိုလာပြီးတော့ဂျာစီဝယ်မှာဖြစ်ပါတယ်အာဆင်နဲ့ဂျာစီနဲ့အော်ဂျက်ကတ်နဲ့မန်ယူဂျက်ကတ်နဲ့ရီယယ်မက်ဒရစ်ဂျက်ကတ်နဲ့အဲဒီဂျာStan Smith, Stan Smith. Hey, how are you? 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 How are you?ရန်ကုန်နေရစိတ်ဗီဒီယိုဆိုးတာဘေးဟာတွေဘောကဘောကလေးပါဘောကဘောကဆိုရင်အဲ့ကောင်ဝင်ပါရန်ကုန်နေရစိတ်ဗီဒီယိုဆိုးတာဘေးဟာတွေမိုက်တယ်အာမိုက်တယ်ကွာဂျူဗင်တက်ဟိုအေးဟိုဂျူဗင်ကအဲ့ဒါလူတော့အကြာကြီးကွာဟိုကြီးဟာရဟာမန်ယူအာဆင်နယ်ဖနက်ကွာအာဆင်နယ်ဖနက်ကွာလို့ကွာ what လို့ရင်းယူလိုက်တော့တာကြီးဖဆန်တော့ပြန်ရှာလို့ရတယ်တရမစိုးပါဘွာတရတော့ကွာဟဲ့ဒီလိုကွာအသားတော်တော်ကောင်းတယ်ကွာတရတရအသားတော်တော်ကောင်းတယ်ဟဲ့ဒီဒီဟာတန်တယ်တော့ရအောင်အဒီဝဒီရမယ်ဒီလိုဝက်ပုံလိုက်တယ်ဟုတ်ကဲ့ကိုကန်ကြည့်လိုက်မြင်ရတယ်ဒါစတစ်ကလိုကိုစောင်းလိုက်စတစ်ကလိုကိုဒီကဒါစစ်အစစ်ကစတစ်ကလीအစစ်ကအာပလေယာဘာရှင်းကစစ်ကအစစ်ကလीဒါ150ကွာလူအေးအဲ့ရပလေယာဘာရှင်းကစစ်ကဒါပေမဲ့စစ်ကဒါလည်းပလေယာဘာရှင်းတော့မဟုတ်သေးပါဘူးဟုတ်ဒီမှာဟုတ်တယ်ဒီလိုမျိုးဟာ150အာဒီဟာငါဆင်းလားဒါကြီးပါဘာရေးထားလဲဘာ quality quality လည်းမသိဘူးနော်ဟုတ်မဟုတ် version ကောင်းတယ်ဆွလို့ဆွလို့ဆွလို့ဘာလဲဒီမှာရဒီကောင်ဝိထားတဲ့ဟာကိုမကြည့်ကြည့်ကြဒါနဲ့တော်တော်နီးစက်တယ်ဒါဘာ quality လို့လဲဓာတ်တရားကွာဒါသူသူလိုဟာကွာ fan နဲ့ player နဲ့ကောင်းမယ်ဟင်းတယ်တိုက် player တော့တရားကျွန်တော်လည်းမရဘူးတရားကျွန်တော်လည်းမရဘူးဟုတ်တယ်အဲ့ဒါဟုတ်ဒါ300ကျော်တယ်ဟွာ player ဓာတ်တရားတရားလည်းတိုက်ကိုဆိုတူတူပဲတူတူပဲမင်းသိဘူးကဘာ quality လည်းမသိဘူး quality ကောင်းတယ်အဲဒါမိုက်တာကွာဒါမီနီမိုင်းတကယ်ဟုတ်မိုက်တာအဲ့ဒါအဲဘာမှလည်းမက်ဆီအင်ကြီးဆိုမက်ဆီကလက်မှတ်ကအောက်ပါကွာအင်ကြီးကတော့မက်ဆီအင်ကြီးမဟုတ်လေလက်မှတ်လက်မှတ်ကအောက်ပါဒါအောက်ပါကြာအားရလိုချင်တယ်နော်အဲ့ဒါဒီအားရရေလက်မှတ်ကဒီမှာမဟုတ်သေးဘူးလက်မှတ်ကအောက်ပါရအောင်ပဲမလားဟမ်ရအောင်ပဲမလားလိုချင်တဲ့ဒေတာတွေငါအိမ်မှာကဲဒီဘောလုံးဝရဖလာဘောရရစီရီယန်နဲ့အေးအားရောမြင်တယ်ပါရီယောစီရီဘောရရနော်စီရီယန်နဲ့ညဒီဘက်တည်းရအတူကိုက်တူကိုက်မရှိတာတူကိုက်တူဘယ်ကွိုင်းမှာဒီမိုင်းပိုက်တာလေးအ
fighter ਨੇ ਹੈ ਬਸ ਵਾਈਂ ਦੀ ਵੀ ਨਹੀਂ ਸ਼ੌਕ ਸ਼ੌਕ ਯੋ ਨੇ ਬਸ ਵਾਈਂ ਮਤੀ ਬਸ ਮੈਂ ਹਲਾ ਰੋ ਦੋ ਚਾ ਬਸ ਮੈਂ ਯੂਨੀ ਯੂਨੀ ਰੋ ਦੋ ਚਾ ਆ ਆ ਤੂੰ ਵਾ ਮਤੀ ਵਾ ਮੈਂ ਜਾ ਰਿਹਾ ਹਾਂ ਫੋਇਨਾ ਯਾਂ ਸਾਮੀ ਕੁ ਲੈ ਯਾ ਯਾ ਫੋਇਨਾ ਯਾਂ ਸਾਮੀ ਕੁ ਲੈ ਆ ਤਾਂ ਰੋ ਚਰੋ ਐ ਵੀ ਰੋ ਕ੍ਰਿਸ਼ਨ ਡਿਓਰ ਰੋ ਬੇਰੋ ਯਾ ਵਾਲੇ ਉਚੀਓ ਸੀ ਆ ਜੀ ਮਾ ਸ਼ੇਰ ਸੀ ਆ ਸ਼ੇਰ ਜੀ ਮਾ ਲਾ ਤੇ ਜਾ ਤੇ ਜਾ ਐਨਐਫਐਲ ਰੋ ਦੀ ਮੈਂ ਐਨਐਫਐਲ ਆ ਹਮਾਰੇ ਬੇਸਬਾਲ ਤੇ ਜਾ ਐਨਐਫਐਲ ਆ ਬੇਸਬਾਲ ਰੋ ਐਨਐਫਐਲ ਆ ਮੇਜਰ ਲੀਗ ਫੁੱਟ ਮੇਜਰ ਲੀਗ ਹੋ ਆ ਅਮਰੀਕਨ ਬਾਲ ਸੁਪਰ ਬਾਲ ਸੁਪਰ ਬਾਲ ਬੇਸਬਾਲ ਆ ਬੇਸਬਾਲ ਐਮਐਬੀ ਆ ਮਾ ਮੇਜਰ ਲੀਗ ਬੇਸਬਾਲ ਆ ਮਾ ਐਮਬਾ ਸੇ ਨਾ ਹੋ ਜਾ ਹੇ ਆ ਦੀ ਨਾ ਮਾ ਐਮਬਾ ਸੇ ਨਾ ਖੋ ਦੇ ਟਾਈ ਜੀ ਐਟਲੇ ਨਾ ਲੈ ਪੇ ਟਾਈ ਜੀ ਐਮਬਾ ਸੇ ਨਾ ਖੋ ਦੇ ਹਾਂ ਲੈ ไม่จ้าพูดเลยนี่อ่ะโหอะอะอยู่ที่ไม่ได้อ่ะโหกิ้งก่อนยิงแผ่ดะเลยฮะกิ้งก่อนยิงกิ้งก่อนยิงแผ่ดะเลยฮะกิ้งก่อนยิงแผ่ดะเลยฮะชุบไปว่ะหาดูไปดีโลเวยวินได้อ่ะเอ้าไม่ได้กว่าอ่ะโลจินเนี่ยไอ้จี้อ่ะเอาทุบเลยสิเหรอวะอย่างจังดีมาดีมาแอร์พอร์ตแอร์พอร์ตมาแล้วใช่ป่ะแอร์พอร์ตลาอยู่ป่ะวะอ๋อลอกอนน่ะอยู่ด่านปูเมียนมากว่าအဲ့အစ်စောပြေကြလို့လည်းလောကလည်းယူမြန်တယ်ပေါ့ဟုတ်ပြီအဲ့တော့ယူနစ်တော့ကြာရအောင်နော်ယူနစ်နေရာနေဘာမှမေးရမှာလားမသိဘူးညောင်းလေးဟိုလေဟိုမှာဟိုမှာဟိုနားမှာကောင်းတယ်ဟုတ်ရဲ့ဟောရပြေကဟဲ့ဒီကောင်ဟမ်ညမင်းယူနစ်မှာလည်းယူရလားညဝဲလို့ရယူနစ်မှာလည်းရှိတယ်ပြေကြလို့ရတယ်မင်းခန့်မမောင်မာအေးအောင်လေပြန်လာလေလို့ရရတယ်ဗျာ။ဗျာလေးဗျာ။ငောင်းချက်ဒူချက်နားလား။ဒူချက်ဒူချက်မင်းမေဖို့မေဖို့ကတော့တော့နားထောင်။ဟဲ့တမျိုးကြီးပဲတော့ရအောင်။ညပိုင်းမင်းပြန်။တက်စီရဆောင်းမယ်ကွာ။တက်စီရဆောင်းတက်စီမဟုတ်ဘူး။တက်စီလည်းဟုတ်လိုက်တယ်။လိုက်တယ်ငါလိုက်တယ်။ငေါတော့ကလိုက်နေဒီငေါငေါတက်စီ။တက်စီ။အေးရပါပြီ။မင်းခဏတက်ကြည့်လိုက်အရင်။အာအာအာနိုင်ပါလေ။ဆယ်နေနေချင်းရအောင်ကျွန်တော်ကိုရီးယားကပြီးသွားစားခဲ့ပါတယ်ဆိုရင်တော့ကျွန်တော်စီးရင်ခံနေတယ်နော်စိတ်ကောင်းနေတာကျွန်တော်ကချော့နေတာစိတ်ကောင်းနေတာစိတ်ကောင်းစိတ်ကောင်းနေတာမင်းကစိတ်ကောင်းနေတယ်အမဆရာသမားကတော့ဖနက်ရယ် airport ရရတာပါပြီအေးအေးအာဒူလန်ကြောက်မင်းကကြောက်မင်းကအေးရနာအဒီရရပဲကျွန်တော်စိတ်ကောင်းနေတာစောလူကအေးကြောင်စိတ်ကောင်းနေတာလီပန်ရတာကောင်တိတာကြီးပါကွာစကားမင်းစကားမပြောတာကြီးဟာဟာပီဒီစောကားကိုစဉ်းစားနေငါဒီနေ့အင်းကြီးဝယ်ရမယ်ဆိုရင်စိတ်အံ့ပြလိုက်ဒီနေ့ဝယ်မှာရန်ရဲစိတ်ပြောင်းသွားတယ်ဟာမင်းသိဘူးမင်းသိဘူးအဲ့ဒီညီယောကလေးလမ်းလျှောက်တာကြီးရောမမေ့ဘူးရှင်လေဟောရောက်လာကြပြီဒီနေ့ရပဲပြန်ရောက်ပြန်ရောက်လာပြန်ရောက်လာဒါတွေပဲအာရှစ်ဖြူရီကိုဒါကတော့ဆက်နေတာကြီးဟောပါဟောပါဟောပါအေးတယ်လီဖုန်းဖြစ်သွားပြီအော်တက်ပုံလေးရှိသေးလားမသိဘူး။တေးလိုက်ပါတော့ကွာ။တန်းစီနေတာထင်တာရငါထင်တာအဲ့ဒါထင်တာပဲ။ဟုတ်လောက်လေ။ဟုတ်ပါတယ်ရပါပြီ။စားလိုက်ပါဦးမယ်ဗျာ။ညကြတော့တော်တော်အေးပါလေ။အာဘိုက်တွေလည်းအရန်တင်းနေပြီပေါ့နော်တယောက်ကိုတယောက်ကို50 56ချက်ပေးရပါတယ်မဆိုးဘူးအကင်ရောဟုတ်ပေါ့ပေါ့နော်ပါနှစ်ခုလုံးစားလို့ရတယ်နှစ်ခုလုံးကဘူဖေးစားလို့ရတယ်ဟုတ်တာဆိုတော့မိုက်ပါလေကျွန်တော်ကိုအိမ်ပြန်ပြီးတော့မိုက်လိုက်လားဆိုတော့ဟုတ်ပြီဆိုတော့တကယ်ရင်လည်းလမ်းခွဲပြီပေါ့နော်
နက်ဖြန်ညမှာကျွန်တော်ပြန်တွေ့ပါမှာနက်ဖြန်ကတော့ကျွန်တော်ညနေပိုင်းမှာလို့ရှိပါတယ်ညနေ4နာရီလောက်တော့သွားအောင်ပါဘောအေးစိတ်ပါဆိုတော့အပြင်နေ့ရက်ထက်အထက်နာပါပဲကျွန်တော်ညအေးနေပြီတက်တာနောက်နေ့တော့တွေ့ပါ